ତ ହେ ଗାଇଜ୍, ସ୍ୱାଗତ କରୁଛି ଆଉ ଏକ ନୂଆ ଭିଡିଓରେ। ତ ସାଙ୍ଗମାନେ, ଆଜିର ଭିଡିଓଟି ଟିକେ ହାର୍ଡ ହେବାକୁ ଯାଉଛି, କାହିଁକି ନା ଏହି ଭିଡିଓରେ ଏମିତି ରାଣ୍ଡୁଆ ଆଣ୍ଡ ରାଣ୍ଡି ଅଛନ୍ତି, ଯେଉଁମାନଙ୍କୁ ଯେତେ ଭାଷା କହିଲେ ବି କମ୍ ହେବ, କାହିଁକି ନା ଏହି ଭିଡିଓରେ ଆପଣମାନେ ଦେଖିବାକୁ ପାଇବେ। ତ ଆସନ୍ତୁ, ଡେରି ନକରି ଭିଡିଓକୁ ଷ୍ଟାର୍ଟ କରିମା। ଦେଖ ତ। ହଁ। ମୋର୍ ଛାତି କେନ୍ତା ବେଲ୍ ଭଲିଆ ଟାନ୍ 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 ଲାଗୁଛେ, ସହି ନି ହେବାର୍। ଚିଅଉଛେ ହୋ ମକର, ଦେଖି ଦେଇଥିତ। ତମର ଛାତିକ ତମର ମକର ଦେଖିଲେ କାଣା କରବେ? ତମର ଦୁଧୁନୁ କ୍ଷୀର କାଢ଼ିକି ପିଇଦେବେ? ତମର ଛାତି କମିଯିବା? ଦେଖ ତ ମକର, ମୋର୍ ଦୁଧୁ କେନ୍ତା ବଡ଼ ବଡ଼ ହେଇଛେ, ଚଉଁଛେ, ବେଲ ବାଗି ଟାନ୍ ଲାଗୁଛେ। ବେଲ୍ ଭଲିଆ ଟାନ୍, ପଥର ଭଲିଆ ଲାଗୁଛେ। ହଏ। ବେଲ୍ ଭଲିଆ ବି ଲାଗୁଛେ। ହଁ। ଆର୍ ଲୁହା ଭଲିଆ ବି ଲାଗୁଛେ। ହଏ। ତମର ଛାତି ଟାନ୍ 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 ହେଇଛେ ବୋଲୁ। ମତେ ଯାହା ଲାଗୁଛେ, ତମର ଛାତି ନେ ଦୁଧୁ ନାଇନ କି କ୍ଷୀର ନାଇନ କି ମାଂସ ନାଇନ, ହେ ଜାଗାରେ କିଏ ଲୁହା ରଖିଦେଇଛେ, ପଥର ରଖିଦେଇଛେ, ବେଲ ରଖିଦେଇଛେ, ହେଥିଲାଗି ଟାନ୍ ଟାନ୍ ଲାଗୁଛେ। ଫୁଲି ମରିଛେ, ଦେଖି ଦେଇଥିତ। ଫୁଲି ମରିଛେ? ମତେ ଯାହା ଲାଗୁଛେ, ତମର ଘଇତା ସାଙ୍ଗରେ ଯେତେ ତମେ ଶୋଇଥିଲ, ହେତ୍କି ବେଳକ ତମର ଘଇତା ତମର ଦୁଧୁ ନେ ଫୁକି ଦେଇଛେ, ନଚେତ୍ ପମ୍ପ ଆଣିକି ମାରି ଦେଇଛେ, ହେଥିଲାଗି ଫୁଲି ଯାଇଛେ। ରାଣ୍ଡି, ତମର ଏଇ ଭିଡିଓକୁ ଯଦି କୌଣସି ଛୋଟ ପିଲା ଦେଖେ, ଛୋଟ ପିଲା ବି ଛାଡ଼, ଯଦି ତମର ବାପା ମା, ତମ ଶାଶୁ ଶ୍ୱଶୁର ଦେଖନ୍ତି, ତାହେଲେ ସେମାନେ କ'ଣ ଭାବିବେ? ମୋ ପୁଅ ଝିଅ ଦେଖିଲେ ସେମାନେ କ'ଣ ଭାବିବେ? ହଁ, ମୋର୍ ମାଟା ବଡ଼ ବଡ଼ ଦୁଧୁ ହେଇଛେ। ହେଟା ମୋର୍ କାର୍ଯ୍ୟକ୍ରମ ନାଇଁ ସେ ମକର, ହେଟା ତମର ଘଇତାକେ ଦେଖାବ ହୋ। ମୁଇଁ ବି ତମର ମକରେକେ କେତେ ବେଳୁ କହୁଛେଁ, ହେଟା ତମର ମକରେ ନାଇଁ ଜାନ ହୋ, ତମର ଘଇତାକେ ଦେଖ। ମକରେ କହିଦେଲେ, ଯ ଦେଖାବ ତମର ଘଇତାକେ। चल, चल, चलो, जाके इलाज कराओ। କେନ୍ତା କରି ବଡ଼ ବଡ଼ ବେଲ କରିଦେଇଛେ ଯେ, ପଥର ବାଗି ଲାଗୁଛେ ପୁଣି କହୁଛ ତ, ପୁଣି ଲୁହା ବାଗି ଲାଗୁଛେ। ହେଥିର୍ ଲାଗି ତ ଦୁଃଖ ସୁଖ ହେମା ବୋଲି କରି ମକର ବଇଛୁଁ। ନାହେଲେ କାଁ ଥିରର୍ ମକର ହୋ, ଦୁଃଖର୍ ସୁଖର୍ ଲାଗି ତ ମକର ଏ, ଦେଖି ଦିଅ ନିଜେ। କାଁ କହିଲ? ତମେ ହେ ବେଲ ଦେଖା ଦେଖି କରବାର୍ ଲାଗି ମକର ବଇଛ? ମତେ ଯାହା ଲାଗୁଛେ, ତମ ଦୁଇ ଜଣଙ୍କୁ ସମ୍ପର୍କ କଣ ଜଣା ନାହିଁ। ତମେ ଗୋଟେ ଅଯଥା ଟାକରେ ମକର ବଇଛ। ତମର ମକର ବସିବାର ମୂଲ୍ୟ କଣ ଜଣା ନାହିଁ। ତମେ କେବଳ ସେଇ ବେଲ ଦୁଇଟା ଦେଖିବା ପାଇଁ ମକର ବସିଛ। ଛିଣ୍ଡାଳି, ରାଣ୍ଡି, ମହାରାଣ୍ଡି। ତ ସାଙ୍ଗମାନେ, ଏ ଦୁଇ ଜଣ ହଉଛନ୍ତି ରାଣ୍ଡି ଏଣ୍ଡ ରାଣ୍ଡୁଆ ଏଣ୍ଡ ମହାରାଣ୍ଡି। କାହିଁକି ନା ଏମାନେ ଦେଖୁନାହାନ୍ତି କେମିତି ଭିଡିଓ ବନଉଛନ୍ତି, ଏମାନେ କୁଆଡ଼େ ବ୍ଲଗ୍ ତିଆରୁଛନ୍ତି, କମେଡି ଭିଡିଓ ତିଆରୁଛନ୍ତି। ଏଇଟା ହଉଛି କମେଡି ଭିଡିଓ? ଯଦି ତମକୁ କମେଡି ଭିଡିଓ ତିଆରିବାର ଅଛି, ଏମିତି ଦେଖ ତ ମକର ମୋର ବଡ଼ ବଡ଼ ହେଇଛେ, ଟାନ୍ ଟାନ୍ ହେଇଛେ, ବେଲ ବାଗି ଟାନ୍ ଲାଗୁଛେ। କମେଡି ଭିଡିଓରେ କ'ଣ ଏସବୁ କୁହାଯାଏ? କମେଡି ଭିଡିଓରେ ଲୋକମାନଙ୍କୁ ହସେଇବା ପାଇଁ କମେଡି କରାଯାଏ। ତମେ ତ ବେଳ ଦେଖଉଛ, ବାଳ ପେଳ ଦେଖଉଛ। ଏମାନଙ୍କୁ କହିଲେ ଏମାନେ ପୁଣି ଉଲ୍ଟା ଜବାବ ଦେବେ, ଆମକୁ କାହିଁ ରୋଷ୍ଟ କରୁଛ? ତ ସାଙ୍ଗମାନେ, ଭିଡିଓ କେମିତି ଲାଗିଲା? ଯଦି ଭିଡିଓ ଭଲ ଲାଗିଛି, ଭିଡିଓ ଗୋଟିଏ ଲାଇକ୍ ଏଣ୍ଡ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବେ। ରହୁଛି, ଜୟ ଜଗନ୍ନାଥ।